င်္ဂလာပါရှင်။ စနေနေ့ည ဗမာတိုင်းကြားဘာသာဖြင့် သတင်းတင်ဆက်မှုအစီအစဉ်မှ ပြန်လည်ကြိုဆိုလိုက်ပါတယ်ရှင်။ ယနေ့ည တင်ဆက်ပေးသွားမယ့် သတင်းအကြောင်းအရာတွေကတော့ တိုက်ပွဲသတင်း၊ ဖားကန့်မှာ စစ်ကောင်စီတပ် စစ်ဆေးရေးတင်းကျပ်နေတဲ့သတင်းနဲ့ မုံကူစစ်ရှောင်ပြည်သူများ ရွာသစ်တည်ဆောက်ဖို့ အကူအညီလိုအပ်နေတဲ့သတင်းတွေကို ကျမ မွန်ဂျာကနေ တင်ဆက်ပေးသွားပါမယ်။ KIA အမှတ် 3 တပ်မဟာ အမှတ် 15 တပ်ရင်းနယ်မြေ မုံမှောက်မြို့နယ် လုံဂျာဘွမ်တဝိုက် အောက်တိုဘာ 29 ရက်နေ့ မနက် 8 နာရီ မိနစ် 30 အချိန်ခန့်က KIA နဲ့ စစ်ကောင်စီတပ်ကြား တိုက်ပွဲဆက်လက်ဖြစ်ပွားနေဆဲဖြစ်ပါတယ်။ စစ်ကောင်စီတပ် အင်အား 500 ဝန်းကျင်ပါဝင်တဲ့အဖွဲ့တို့ အောက်တိုဘာလ 28 ရက်နေ့ကစပြီး လုံဂျာဘွမ်ဘက် စစ်မျက်နှာပြင်များဖွင့်ကာ ထိုးစစ်ဆင်မှုတွေ လုပ်ဆောင်နေတာကြောင့် KIA တပ်မှ ခုခံတိုက်ခိုက်ခဲ့ရာကနေ တိုက်ပွဲဆက်တိုက်ဖြစ်ပွားလာပြီး စစ်ကောင်စီတပ်မှ ထပ်မံထိုးစစ်ဆင်လာတာကြောင့် ညနေပိုင်း 1 နာရီအချိန်ခန့်ကစပြီး တိုက်ပွဲပြန်လည်ပြင်းထန်လာကြောင်း စစ်မြေပြင်သတင်းအရ သိရှိရပါတယ်။ Bom jahkrat ai bom. တိုက်ပွဲကြောင့် မုံမှောက်ဘုန်းကြီးကျောင်းတွင် တပ်စွဲနေရာယူထားတဲ့ စစ်ကောင်စီတပ် ခမရ 437 တပ်က လုံဂျာဘွမ်ဘက် လက်နက်ကြီးများဖြင့် ပစ်ခတ်တိုက်ခိုက်နေတာကြောင့် မုံမှောက်ဆေးရုံအနီးရှိ လူနေအိမ်မှာ လက်နက်ကြီးကျည်ကျရောက်ပေါက်ကွဲခဲ့ပြီး အိမ်ရှင်အမျိုးသမီးထိခိုက်ကာ လက်ရှိဆေးကုသမှုခံယူနေကြောင်းလည်း သိရပါတယ်။ လုံဂျာဘွမ်နဲ့ ဝါဝံနေရာများဘက် အောက်တိုဘာလ 22 ရက်နေ့က စတင်ပြီး KIA တပ်နဲ့ အကြမ်းဖက်စစ်ကောင်စီတပ်ကြား တိုက်ပွဲများ နေ့စဉ်ဖြစ်ပွားနေကာ လေကြောင်းပစ်ကူမှုတွေအထိရှိကာ ဒေသခံအချို့လည်း ထွက်ပြေးတိမ်းရှောင်နေရကြောင်း သိရပါတယ်။ ထို့အပြင် ကချင် Sub State KIA အမှတ် 6 တပ်မဟာ အမှတ် 36 တပ်ရင်းနယ်မြေ ဖွန်ပြန်ယန်တွင်လည်း အောက်တိုဘာလ 28 ရက်နေ့ ညနေပိုင်း 3 နာရီခန့်တွင် နမ်ခုံပုင်ဘက် စစ်ကြောင်းထိုးဝင်လာတဲ့အတွက် စစ်ကောင်စီတပ် ခမရ 355 တပ်က အင်အား 60 ပါစစ်ကြောင်းနဲ့ KIA တပ်ကြား ထိတွေ့တိုက်ပွဲဖြစ်ပွားမှုတွေဖြစ်ကြောင်း သိရပါတယ်ရှင်။ ဖားကန့်ဒေသမှာ ညမထွက်ရအမိန့်ထုတ်ပြန်ပြီး စစ်ကောင်စီတပ်မှ စစ်ဆေးရေးတွေ တင်းကျပ်စွာလုပ်ဆောင်နေကြောင်း သိရပါတယ်။ ပြီးခဲ့တဲ့ အောက်တိုဘာလ 25 ရက်နေ့ကစပြီး ဖားကန့်မှာ ည 6 နာရီအချိန်မှ မနက် 6 နာရီအချိန်အတွင်း အပြင်မထွက်ဖို့ စစ်ကောင်စီတပ်က အမိန့်ချမှတ်ထားတာရှိပြီး မြို့အတွင်း စစ်ကောင်စီတပ်များမှ လမ်းဆုံများ၊ တံတားတွေမှာရှိနေကာ ဖြတ်သွားတဲ့သူတွေရဲ့ ဖုန်းများနဲ့ မော်တော်ယာဉ်များ၊ ဆိုင်ကယ်တူးပေါက်များကို တင်းကျပ်စွာစစ်ဆေးနေကြောင်း ဒေသခံများထံမှ သိရှိရပါတယ်။ စစ်ကောင်စီတပ်က အခုလို မြို့အတွင်း စစ်ဆေးရေးပြုလုပ်နေချိန် ကန့်သတ်ချိန်ထက်ကျော်လွန်ပြီး သွားလာသူတွေကိုလည်း ရိုက်နှက်ကာ မတရားငွေကြေးကောက်ခံတာတွေ လုပ်ဆောင်နေတာကြောင့် ဒေသခံများ စိုးရိမ်ထိတ်လန့်ကာနေရကြောင်းလည်း သိရပါတယ်။ မြစ်ကြီးနားမှာလည်း အောက်တိုဘာလ 27 ရက်ညက UMG ဘက်ဟိုရောင်းဝယ်ရေးကုမ္ပဏီ ဖောက်ထွင်းခံရတဲ့နောက် စစ်ကောင်စီတပ်နဲ့ရဲများမှ ဖြတ်သွားဖြတ်လာပြည်သူတွေကို စစ်ဆေးမှုတွေ တင်းကျပ်စွာလုပ်ဆောင်နေကြောင်း သိရပါတယ်ရှင်။ မုံကူစစ်ရှောင်ပြည်သူများ မိမိရဲ့နေရပ်သို့ ပြန်နေရန် ခက်ခဲနေတဲ့အတွက် ရွာသစ်တည်ထောင်နိုင်ရန် အကူအညီများစွာလိုအပ်နေကြောင်း စစ်ရှောင်ပြည်သူတွေထံမှ သိရှိရပါတယ်။ မုံကူနေစစ်ရှောင်တွေက မုံကူရှိ ဘုရားကျောင်းဝင်း သုံးနေရာမှာ နေထိုင်တာဖြစ်ပြီး စစ်ရှောင်တာ ကာလအချိန်ကြာလာပြီဖြစ်တဲ့အတွက်ကြောင့် ခက်ခဲပေါင်းစုံနဲ့ ရင်ဆိုင်နေရပြီး ဘုရားကျောင်းဝင်းမှာပဲ နေလာတဲ့ ကာလအတန်ကြာလာပြီဖြစ်တဲ့အတွက်ကြောင့် ရွာသစ်မှာ နေထိုင်ဖို့ရန်အတွက် ပြင်ဆင်နေကြကြောင်း သိရပါတယ်။ မိမိနေရပ်မှာ တောင်ယာလယ်ယာလုပ်ငန်းများ လုပ်ကိုင်ပြီး နေချင်ပေမဲ့ ရွာနားမှာ စစ်ကောင်စီတပ်က တပ်စွဲနေထိုင်နေတဲ့အတွက်ကြောင့် တခြားလုံခြုံတဲ့နေရာမှာ ရွာသစ်ထူထောင်ပြီး နေထိုင်ဖို့ရန်အတွက် ပြင်ဆင်နေကြဖြစ်ကြောင်း သိရပါတယ်။ မုံကူစစ်ရှောင်ပြည်သူများက လွန်ခဲ့တဲ့ 2021 ဇူလိုင်လမှာ စစ်ကောင်စီတပ်နဲ့ MNDAA တပ်တို့ တိုက်ပွဲဖြစ်ပွားတဲ့အတွက် ထွက်ပြေးတိမ်းရှောင်လာတဲ့ စစ်ရှောင်တွေဖြစ်ပါတယ်။ ယခုအချိန် မုံကူစစ်ရှောင်စခန်း စစ်ရှောင်ပြည်သူပေါင်း အယောက် 700 ကျော်နေထိုင်တာဖြစ်ကြောင်းလည်း သိရပါတယ်ရှင်။ ဗမာတိုင်းကြားဘာသာဖြင့် သတင်းတင်ဆက်မှုအစီအစဉ်ကို ကြည့်ရှုနားဆင်သူပရိသတ်အပေါင်း ရွှင်လန်းချမ်းမြေ့ကြပါစေရှင်။